ܒܫܡ ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ، ܐܡܝܢ. ܩܠܐ ܕܡܟܪܙܬܐ ܕܒܗܪܐ ܡܢ ܡܕܢܚܐ، ܩܪܝܬܐ ܘܡܠܦܢܘܬܐ ܡܢ ܟܬܒܐ ܩܕܝܫܐ ܘܡܢ ܦܘܫܩܐ ܘܬܫܥܝܬܐ ܕܐܒܗ̈ܬܐ ܩܕܝܫ̈ܐ ܕܥܕܬܐ ܕܡܕܢܚܐ ܘܕܟܠ ܡܠܦܢ̈ܐ ܕܥܕܬ̈ܐ ܫܠܝܚܝ̈ܐ ܬܒܝܠܝ̈ܐ. ܐܝܩܪܐ ܘܚܩܪܐ ܠܬܠܝܬܝܘܬܐ ܡܫܒܚܬܐ، ܐܒܐ ܘܒܪܐ ܘܪܘܚ ܩܘܕܫܐ ܠܥܠܡܝܢ، ܐܡܝܢ. ܐܚܘܢܘ̈ܬܐ ܡܘܚܒ̈ܐ، ܫܪܘܝܐ ܝܘܚ ܚܕ ܡܠܘܐܐ ܚܕܬܐ ܡܢ ܫܫܠܬܐ ܕܝܘܚ ܗܡܙܘܡܐ ܒܘܬ ܡܠܦܢܘܬܐ ܕܐܘܢܓܠܝ̈ܐ ܘܦܪܣܒܝܬܪ̈ܝܐ ܘܢܒܝ̈ܐ ܕܝܗܝ ܕܓܠܐ ܡܪܬܝܢ ܠܘܬܪ ܘܟܠܒܝܢ. ܐܕܝܘܡ ܒܗܡܙܡܚ ܒܣ ܕܩܡܘܕܝ ܣܓܕܚ ܠܡܕܢܚܐ. ܪܒܐ ܐܢܢܩܝܬܐ ܝܠܗ، ܘܝܠܗ ܚܕ ܡܢܕܝ ܫܦܝܪܐ ܕܐܒܗ̈ܬܐ ܡܘܬܒܘܢ ܐܗܐ ܡܢܕܝ ܕܣܓܕܬܐ ܕܡܕܢܚܐ ܘܦܬܢ ܠܡܕܢܚܐ. ܪܒܐ ܐܢܢܩܝܘܬܐ ܐܝܬܠܗ، ܣܒܒ ܟܐ ܡܕܟܪܐ ܠܢ ܒܪܒܐ ܡܢܕܝܢ̈ܐ. ܐܚܢܢ ܝܕܥܝܬܘܢ ܓܘ ܥܕܬܐ ܕܡܕܢܚܐ ܘܓܘ ܟܠ ܐܢܝ ܥܕܬ̈ܐ ܫܠܝܚܝܬ̈ܐ ܡܕܢܚܝ̈ܐ، ܟܐ ܒܢܐ ܠܗ ܥܕܬܐ ܦܬܗ ܗܡܫܐ ܠܡܕܢܚܐ. ܘܦܬܢ ܐܝܓܗ ܕܨܠܚ ܗܘܝܐ ܡܕܢܚܐ، ܘܥܡܕܐ ܕܝܢ ܐܝܓܗ ܕܥܡܕܚ ܠܗ ܝܠܐ ܙܥܘܪܐ ܓܪܓ ܦܬܗ ܗܘܝܐ ܠܡܕܢܚܐ. ܐܗܐ ܛܘܦܣܐ ܕܗܘܐ ܠܗ ܪܒܐ ܐܢܢܩܝܐ ܓܘ ܥܕܬܐ ܘܓܘ ܬܚܡܢܝܬ̈ܐ ܕܐܒܗ̈ܬܐ ܕܥܕܬܐ. ܠܐ ܐܚܟܝ ܬܡܐ، ܐܠܐ ܐܘܦ ܟܣ ܡܪܝܐ ܐܠܗܐ ܪܒܐ ܡܕܟܘܪܐ ܝܠܗ ܠܚܒܪܐ ܕܡܕܢܚܐ، ܝܢ المشرق، ܝܢ الشرق، ܝܢ ܙܪܩܐ. ܪܒܐ ܐܢܢܩܝܐ ܝܠܗ، ܝܗܒܐ ܝܠܗ ܩܐܠܢ ܚܕ ܫܟܠܐ ܪܒܐ ܫܦܝܪܐ ܒܘܬ ܡܢܕܝ ܕܗܕܝܪܐ ܝܗܘܐ ܕܗܘܐ. ܩܕܡ ܕܒܪܝ ܗܘܐ ܠܗ ܡܪܝܐ ܐܠܗܐ ܒܪܢܫܐ، ܡܗܘܕܪܗ ܩܐܠܗ ܡܢܕܝ ܩܕܡܝܐ، ܒܗܪܐ، ܗܘ ܕܙܪܩ ܠܗ. ܘܚܙܐ ܠܗ ܡܪܝܐ ܐܠܗܐ ܠܒܗܪܐ ܨܦܝܝ ܝܗܘܐ. ܘܒܠܫܢܢ ܐܡܪܚ ܙܪܩܐ ܕܫܡܫܐ ܘܙܪܩܐ ܕܒܗܪܐ ܘܡܕܢܚܐ، ܝܥܢܝ مشرق. ܠܐ ܝܠܗ؟ So ܐܗܐ ܨܘܪܬܐ ܕܒܗܪܐ، ܘܐܚܢܢ ܝܕܥܚ ܒܗܪܐ ܝܠܗ ܡܪܝܐ ܐܠܗܐ ܒܓܢܗ ܘܡܠܬܐ ܕܝܗ ܕܝܠܗ ܒܗܪܐ. ܒܐܡܪܐ ܝܠܗ ܡܠܟܐ ܕܘܝܕ: ܫܪܓܝ ܡܠܬܟ ܠܪܓܠܝ ܢܘܗܪܐ ܠܫܒܝܠܝ. ܫܪܝܐ ܝܠܗ ܡܠܬܘܟ، ܝܥܢܝ ܗܡܙܡܢ ܕܝܘܟ، ܠܐܩܠܬܝ ܘܒܗܪܐ ܠܐܘܪ̈ܚܬܝ. ܗܘܐ ܠܗ ܚܒܪܐ ܕܙܪܩܐ ܕܫܡܫܐ، ܐܝ ܕܒܗܪܢܐ ܠܟܠ ܡܢܕܝ. ܓܘ ܝܘܡܐ ܕܐܪܒܥܐ ܕܡܪܝܐ ܐܠܗܐ ܒܪܐ ܠܗ ܠܫܡܫܐ ܘܠܢܗܝܪ̈ܐ، ܩܕܡ ܕܒܪܝ ܗܘܐ ܠܒܪܢܫܐ، ܡܗܘܕܪܗ ܩܐܠܗ ܘܡܘܬܒ ܠܗ ܩܐܠܗ ܫܡܫܐ ܘܣܗܪܐ، ܟܠܗ ܒܘܬ ܚܛܪ ܕܒܪܢܫܐ. ܘܐܗܐ ܫܡܫܐ ܝܠܗ ܝܕܥܬܐ ܕܡܪܝܐ ܐܠܗܐ ܘܡܠܬܐ ܕܝܗ، ܐܢ ܫܩܠܚ ܠܗ ܛܘܦܣܢܐܝܬ. ܣܒܒ ܫܡܫܐ ܓܘ ܡܠܐܟܝ، ܐܢ ܩܪܝܬܘܢ ܡܠܐܟܝ ܣܦܪܐ، ܚܕ ܡܢ ܣܦܪ̈ܐ ܕܢܒܝ̈ܐ ܙܥܘܪ̈ܐ ܓܘ ܥܬܝܩܬܐ، ܡܠܐܟܝ 4، ܩܦܠܐܘܢ 4 ܓܪܓܐ 2 ܒܐܡܪܐ ܝܠܗ: ܡܪܝܐ ܝܠܗ ܫܡܫܐ ܕܙܕܝܩܘܬܐ، ܘܫܡܫܐ ܟܐ ܙܪܩܐ ܥܠ ܙܕܝܩܐ، ܘܒܣܡܬܐ ܝܠܗ ܥܠ ܓܘܠܦܢ̈ܗ. ܫܡܫܐ ܕܙܕܝܩܘܬܐ ܡܢܝ ܝܠܗ؟ ܡܢܝ ܝܠܗ ܙܕܝܩܘܬܐ؟ ܒܡܢܝ ܗܘܐ ܠܗ ܩܐܠܢ؟ Righteousness، ܝܢ ܐܡܪܚ البر، ܒܘܬ ܡܢܝ ܗܘܐ ܠܗ؟ ܒܡܪܢ. ܗܘ ܕܙܪܩ ܠܗ ܓܘ ܚܝܘܬܢ ܘܩܡ ܒܗܪܢ ܠܢ. ܐܚܢܢ ܕܝܘܚ ܝܬܝܒܐ ܐܝܟܐ؟ ܓܘ ܚܫܟܐ ܘܛܠܢܝܬ̈ܐ ܕܡܘܬܐ، ܒܣܡܐ ܓܢܘܟܘܢ. ܐܚܢܢ ܕܠܐ ܝܕܥܚ ܗܘܐ ܘܒܚܝܐ ܝܘܚ ܗܘܐ ܬܚܘܬ ܫܘܠܛܢܐ ܕܪܓܘܬܐ ܕܣܛܢܐ ܘܡܘܬܐ ܘܠܚܛܝܬܐ. ܣܒܒ ܡܪܝܐ ܐܠܗܐ ܩܡ ܒܪܝ ܠܗ ܒܪܢܫܐ ܕܚܝܐ ܓܘ ܒܗܪܐ. ܟܡܐ ܕܝܗܘܐ ܓܘ ܦܪܕܝܣܐ ܕܥܕܢ، ܩܡ ܡܪܝܐ ܐܠܗܐ ܐܝ ܕܝܗܘܐ ܒܗܪܐ ܘܫܡܫܐ ܘܙܕܝܩܘܬܐ ܘܙܪܩܐ ܘܕܢܚܐ. ܐܚܟܝ ܒܬܪ ܕܢܦܠ ܠܗ ܐܕܡ، ܥܒܪܗ ܓܘ ܚܫܟܐ ܘܪܓܘܬܐ. ܡܪܝܐ ܐܠܗܐ ܙܪܥ ܠܗ ܩܐܠܗ ܓܢܬܐ ܕܥܕܢ ܡܢ ܡܕܢܚܐ. ܩܪܝܬܘܢ ܓܘ ܒܪܝܬܐ 2:8. ܩܡ ܡܬܒ ܠܗ ܩܐ ܐܕܡ ܓܘܗ. ܘܬܡܐ ܝܗܘܐ ܐܝܠܢܬܐ ܕܚܝ̈ܐ. ܘܬܡܐ ܝܗܘܐ ܒܪܢܫܐ ܩܕܡܝܐ ܩܕܡ ܕܢܦܠ ܗܘܐ. ܓܢܬܐ ܕܥܕܢ ܐܝ ܕܝܠܗ ܦܪܕܝܣܐ. ܐܝ ܕܝܘܚ ܒܣܦܪܐ، ܒܬܪ ܕܦܠܛܚ ܡܢ ܕܐܗܐ ܥܠܡܐ ܗܘܚ ܓܘܗ، ܡܢ ܒܬܪ ܗܕܟ ܕܗܘܚ ܓܘ ܡܠܟܘܬܐ ܕܡܪܝܐ. ܡܢ ܗܕܟܐ ܗܘܐ ܠܗ ܒܪܢܫܐ ܗܡܫܐ ܦܬܐ ܠܡܕܢܚܐ، ܘܥܝܢܗ ܥܠ ܦܪܕܝܣܐ، ܐܝ ܕܪܘܚܩܢ ܘܢܦܠ ܠܗ ܡܢ ܓܘܗ. ܘܒܘܣܡܐ ܕܝܗ ܡܢ ܒܬܪ ܕܢܦܠ ܠܗ ܬܚܘܬ ܪܓܘܬܐ ܕܚܛܝܬܐ. ܗܕܝܐ ܦܘܪܡܝ ܠܘܟܘܢ ܐܚܘܢܘ̈ܬܝ، ܚܕ ܡܢ ܣܒܒ̈ܐ ܕܐܚܢܢ ܕܝܠܗ ܥܝܢܢ ܗܡܫܐ ܠܡܕܢܚܐ. ܩܕܡܝܬܐ، ܟܡܐ ܕܝܘܚ ܗܘܐ ܩܡ ܡܪܝܐ ܐܠܗܐ ܘܡܪܝܐ ܐܠܗܐ ܩܡ ܒܪܝ ܠܢ ܓܘ ܦܪܕܝܣܐ، ܝܗܘܐ ܫܡܫܐ ܕܙܕܝܩܘܬܢ ܘܒܗܪܐ ܕܝܢ ܘܒܝܬܢ ܕܝܗܘܐ ܓܘ ܦܪܕܝܣܐ، ܕܝܘܚ ܗܘܐ ܒܚܝܐ ܥܡ ܡܪܢ ܒܚܘܒܐ ܘܒܚܘܝܕܐ. ܡܢ ܒܬܪ ܕܢܦܠ ܠܗ ܒܪܢܫܐ ܡܢ ܕܐܗܐ ܗܝܟܠܐ، ܥܒܪܗ ܓܘ ܚܫܟܐ ܘܓܘ ܦܘܠܚܢ̈ܐ ܘܒܝܫ̈ܐ ܘܪܓܘܬܐ. ܘܒܚܙܝܐ ܝܘܚ ܡܪܢ ܐܝܓܗ ܕܗܘܐ ܠܗ ܒܓܢܗ، ܗܘܐ ܠܗ ܓܘ ܐܬܪ̈ܘܬܐ ܕܡܕܢܚܐ. ܘܡܓܘܫ̈ܐ ܐܝܓܗ ܕܚܙܐ ܠܗܘܢ ܟܘܟܒܐ ܕܝܗ، ܩܡ ܚܙܐ ܠܗ ܓܘ ܡܕܢܚܐ، ܐܝ ܕܝܗܘܐ ܓܘ ܒܝܬ ܢܗܪܝܢ. ܡܬܝ 2:2. ܘܐܗܐ ܟܘܟܒܐ ܝܗܘܐ، ܐܢ ܡܨܚ ܩܪܚ ܠܗ ܟܘܟܒܐ، ܡܚܙܘܝܐ ܝܗܘܐ ܩܐ ܕܐܢܝ ܡܓܘܫ̈ܐ ܕܐܟܝ ܐܙܠܝ. ܡܪܝܐ ܐܠܗܐ ܡܘܦܠܚ ܠܗ ܐܘܦ ܒܪܝܬܐ ܕܝܗ ܩܐ ܚܩܪܐ ܕܫܡܗ، ܩܕ ܥܒܕܐ ܚܠܡܬܟܪܘܬܐ ܩܐ ܚܩܪܐ ܕܫܡܗ. ܐܝ ܕܝܗܘܐ ܟܘܟܒ̈ܐ ܘܥܢܢܐ، ܒܚܙܝܐ ܝܘܚ ܥܐܒ̈ܐ ܘܟܠ ܡܢܕܝ ܟܐ ܡܗܩܐ ܦܘܠܚܢܐ ܕܐܠܗܐ. ܡܪܢ ܗܘ ܕܗܘܐ ܠܗ ܓܘ ܡܕܢܚܐ ܘܟܘܟܒܐ ܕܝܗ ܡܢ ܡܕܢܚܐ، ܘܡܪܬܝ ܡܪܝܡ ܒܬܘܠܬܐ ܘܩܕܝܫܬܐ ܡܕܡܘܝܐ ܝܢܐ ܦܝܫܠܗ ܩܪܝܬܐ ܒܬܪܥܐ ܕܓܘ ܡܕܢܚܐ، ܓܘ ܚܙܩܝܐܝܠ 44. ܗܕܟܐ ܒܚܙܝܐ ܝܘܚ ܦܘܪܩܢܐ ܗܘ ܕܐܬܐ ܠܗ ܠܥܠܡܐ ܡܢ ܡܕܢܚܐ، ܘܡܪܢ ܦܝܫܠܗ ܨܠܝܒܐ ܙܐ ܓܘ ܐܬܪ̈ܘܬܐ ܕܡܕܢܚܐ. ܘܬܡܐ ܕܒܚ ܠܗ ܕܡܗ ܘܬܦܚ ܠܗ ܕܡܗ ܒܘܬ ܚܛܪܢ ܩܐ ܦܘܚܠܬܐ ܕܚܛܝܬ̈ܐ ܩܐ ܟܠܗ ܐܢܝ ܕܗܡܢܝ ܒܝܗ. ܘܡܢ ܡܕܢܚܐ ܐܚܘܢܘ̈ܬܝ ܫܘܪܐ ܠܗ ܝܕܥܬܐ ܕܐܠܗܐ. ܘܡܢ ܡܕܢܚܐ ܘܓܘ ܡܕܢܚܐ ܝܠܗ ܐܘܪܫܠܡ، ܡܕܝܢܬܐ ܕܡܠܟܐ ܓܘܪܐ، ܐܝ ܕܓܘܗ ܫܘܬܐܣ ܠܗ ܥܕܬܐ ܩܕܡܝܬܐ. ܘܡܕܢܚܐ ܓܘ ܐܓܪܬܐ ܕܐܘܢܓܠܝܘܢ ܩܘܒܠ ܠܗ ܐܢ ܣܗܕ̈ܐ ܩܕܡܝ̈ܐ ܕܡܫܝܚܝܘܬܐ، ܕܝܗܒܠ ܠܗܘܢ ܕܡܐ ܕܩܕܠܐ ܒܘܬ ܡܪܢ. ܘܟܬܒܐ ܩܕܝܫܐ ܗܘܡܙܡ ܠܗ ܪܒܐ ܕܘܟܢ̈ܐ ܒܘܬ ܚܩܪܐ ܕܐܠܗܐ ܓܘ ܡܕܢܚܐ. ܓܘ ܐܫܥܝܐ 24 ܒܐܡܪܐ ܝܠܗ: ܓܘ ܡܕܢܚܐ ܚܩܪܘܢ ܠܡܪܝܐ، ܝܥܢܝ ܓܘ ܐܬܪ̈ܘܬܐ ܕܡܕܢܚܐ، ܝܥܢܝ عراق، سوريا، ܚܩܪܘܢ ܠܡܪܝܐ. ܓܘ ܣܦܪܐ ܕܚܙܩܝܐܝܠ ܐܝܬ ܢܒܝܘܬܐ ܒܘܬ ܐܬܝܬܐ ܕܡܪܢ ܒܚܩܪܐ ܡܢ ܡܕܢܚܐ ܒܬ ܐܬܐ، من مشرق، من المشرق. ܡܘ ܝܠܗ ܒܐܡܪܐ ܐܗܐ ܢܒܝܘܬܐ؟ ܚܩܪܐ ܕܐܠܗܐ ܕܝܣܪܝܠ ܒܐܬܝܐ ܐܘܪܚܐ ܕܡܕܢܚܐ ܘܩܠܗ ܩܠܐ ܕܡܝ̈ܐ ܪܒܐ، ܘܐܪܥܐ ܒܘܗܪܢܐ ܡܢ ܚܩܪܐ ܕܝܗ. ܐܡܝܢ. ܚܙܩܝܐܝܠ 43 ܩܪܝܬܘܢ ܓܪܓܐ ܕ1 ܗܠ 2 ܐܚܘܢܘ̈ܬܝ. ܒܐܡܪܐ: وإذ مجد إله إسرائيل جاء عن طريق المشرق، وصوته كصوت مياه كثيرة، والأرض أضاءت من مجده. ܐܡܝܢ. ܒܚܙܝܐ ܝܬܘܢ ܪܒܐ ܐܒܗ̈ܬܐ ܗܘܝܐ ܝܢܐ ܪܒܐ ܫܘܦܐ ܩܐ ܕܐܗܐ ܡܕܢܚܐ. ܘܐܚܢܢ ܩܕܡܬܐ ܓܘ ܨܦܪܐ ܕܥܕܬܐ ܕܡܕܢܚܐ ܐܡܪܚ ܡܕܢܚܐ، ܡܕܢܚܐ ܨܦܪܐ، ܐܝܡܢ ܕܙܪܩ ܨܦܪܐ. ܡܢܝ ܝܠܗ ܐܘܐ ܨܦܪܐ؟ ܡܕܢܚܐ ܨܦܪܐ ܠܟ ܘܡܪܝܐ ܡܫܒܚܝ ܠܢ. ܐܝܓܗ ܕܙܪܩ ܨܦܪܐ، ܐܠܘܟ ܝܐ ܡܪܢ ܟܐ ܡܫܒܚܚ. ܨܦܪܐ ܕܝܢ ܝܠܗ ܡܪܢ، ܗܘ ܩܡ ܦܠܛ ܠܢ ܡܢ ܚܫܟܐ ܠܒܗܪܐ. ܗܘܐ ܠܗ ܩܐܠܢ ܒܗܪܐ ܘܢܘܗܪܐ ܓܘ ܚܝܘܬܢ. ܐܗܐ ܝܠܗ ܡܕܢܚܐ، المشرق، ܡܝܬܝܐ ܡܢ شروق، ܡܢ ܙܪܩܐ ܕܫܡܫܐ، ܫܡܫܐ ܕܙܕܝܩܘܬܢ ܗܘ ܕܝܠܗ ܡܪܢ. ܦܬܐ ܠܡܕܢܚܐ ܗܡܫܐ ܐܚܘܢܘ̈ܬܝ ܟܐ ܡܕܟܪܐ ܠܢ ܕܗܘ ܐܬܪܐ ܕܢܦܠ ܠܢ ܡܢܗ ܘܪܚܩܢܢ ܡܢܗ، ܘܥܝܢܢ ܗܡܫܐ ܠܟܣ ܕܗܘ ܐܬܪܢ ܩܕܡܝܐ ܕܕܝܪܚ ܚܝܚ ܥܡ ܡܪܢ ܘܦܪܩܚ ܡܢ ܪܓܘܬܐ ܕܐܗܐ ܚܝܘܬܐ ܘܫܗܘܬܝܬ̈ܐ ܕܝܗ. ܣܒܒ ܝܘܚ ܢܘܟܪ̈ܝܐ ܠܐܟܐ. ܡܪܢ ܐܝܓܗ ܕܣܩܠܗ، ܣܩܠܗ ܘܦܬܐ ܠܡܕܢܚܐ. ܐܝܟ ܕܣܩܠܗ ܗܕܟ ܒܬ ܐܬܐ. ܐܝܟ ܕܝܠܗ ܡܚܙܘܝܐ ܟܬܒܐ ܦܪܟܣܝܣ ܕܫܠܝܚ̈ܐ ܥܠ ܣܘܠܩܐ ܕܡܪܢ. ܐܕܝܘܡ ܝܠܗ ܥܐܕܐ ܕܣܘܠܩܐ ܕܡܪܢ، ܐܕܝܘܡ ܝܗܘܐ ܦܪܟܣܝܣ 1:11. ܘܓܘ ܢܒܝܘܬܐ ܕܙܟܪܝܐ، زكريا 14، ܡܘ ܝܠܗ ܒܐܡܪܐ؟ ܡܪܝܐ ܗܘ ܒܬ ܟܠܐ ܩܕܡܗ ܓܘ ܕܗܘ ܝܘܡܐ ܥܠ ܛܘܪܐ ܕܙܝܬܐ، ܗܘ ܕܝܠܗ ܩܡ ܐܘܪܫܠܡ ܡܢ ܡܕܢܚܐ. ܐܝ ܗܡܙܘܡܐ ܝܠܗ ܒܣ ܣܘܠܩܐ ܕܡܪܢ. ܒܐܡܪܐ ܝܠܗ: الرب تقف قدامه في ذلك اليوم على جبل الزيتون الذي قدام أورشليم من الشرق. ܘܗܪ ܗܕܟ ܗܘܐ ܠܗ ܡܪܢ ܐܝܓܗ ܕܣܩܠܗ، ܟܠܐ ܠܗ ܥܠ ܛܘܪܐ ܕܙܝܬ̈ܐ ܘܦܬܐ ܠܡܕܢܚܐ. ܘܐܝܟ ܕܣܩ ܠܗ، ܗܕܟ ܒܬ ܐܬܐ. ܘܐܝܐ ܝܗܘܐ ܐܝܟ ܕܡܠܐܟ̈ܐ ܡܘܕܥ ܠܗܘܢ ܩܐ ܕܐܢܝ ܬܠܡܝ̈ܕܐ، ܐܡܝܪܗ ܡܢܘܟܘܢ ܓܠܝܠܝ̈ܐ ܕܝܘ ܟܠܝܐ ܝܬܘܢ ܓܫܘܩܐ ܒܕܐܗܐ ܝܫܘܥ، ܐܝܟ ܕܚܙܐ ܠܘܟܘܢ ܕܐܟܝ ܕܣܩ ܠܗ ܗܕܟ ܒܬ ܐܬܐ. ܗܡܙܡܢ̈ܐ ܒܘܬ ܡܕܢܚܐ ܐܚܘܢܘ̈ܬܝ ܪܒܐ ܝܢܐ ܒܣܝܡ̈ܐ. ܓܘ ܚܙܩܝܐܝܠ 47، ܓܪܓܐ ܕ1 ܠ9 ܒܐܡܪܐ ܝܠܗ: ܡܕܟܘܪܢ ܝܠܗ ܕܢܗܪܐ ܕܚܝ̈ܐ ܝܢܐ ܓܘ ܡܕܢܚܐ. ܘܡܕܟܘܪܢ ܝܠܗ ܐܢܝ ܢܗܪܐ ܕܚܝ̈ܐ، ܐܝܓܗ ܕܝܠܗ ܗܡܙܘܡܐ ܓܘ ܒܪܝܬܐ، ܒܐܡܪܐ ܕܓܪܝ ܡܢ ܡܕܢܚܐ ܡܢ ܐܫܘܪ، ܝܥܢܝ ܡܢ ܐܬܘܪ. ܘܢܗܪܐ ܠܐܟܐ، ܢܗܪ̈ܘܬܐ ܝܢܐ، ܐܪܒܥܐ ܢܗܪ̈ܘܬܐ ܡܕܟܘܪܐ ܝܢܐ ܓܘ Genesis، ܝܢ تكوين، ܐܢ ܐܪܒܥܐ ܢܗܪ̈ܘܬܐ ܝܢܐ ܐܪܒܥܐ ܐܘܢܓܠܣܛ̈ܐ ܕܥܒܝܪܗܘܢ ܓܘ ܡܕܢܚܐ، ܐܬܪ̈ܘܬܐ ܕܡܕܢܚܐ ܕܝܗܘܐ ܒܝܬ ܢܗܪܝܢ، ܣܘܪܝܐ، ܦܠܣܛܝܢ، ܟܠܗ ܕܘܟܬܐ ܕܦܪܣ ܠܗܘܢ ܩܕܡܝܬܐ. ܓܘ ܡܠܟ̈ܐ 2:13 ܗܡܙܘܡܐ ܝܠܗ ܒܘܬ ܡܕܢܚܐ، ܒܘܬ ܓܪܐ ܕܦܘܪܩܢܐ ܕܡܪܝܐ. ܘܡܪܢ ܡܘܕܥ ܠܗ ܒܓܢܗ، ܐܡܝܪܗ ܒܘܬ ܐܬܝܬܐ ܕܝܗ، ܐܡܝܪܗ ܐܝܟ ܕܙܪܩ ܒܪܩܐ ܡܢ ܡܕܢܚܐ ܘܝܦܪܩ ܓܘ ܡܥܪܒܐ، ܗܕܟ ܒܬ ܗܘܝܐ ܐܬܝܬܐ ܕܒܪܘܢܐ ܕܐܢܫܐ. ܡܢ ܗܕܟܐ ܐܚܢܢ ܣܦܪܐ ܝܘܚ ܡܪܢ ܡܢ ܡܕܢܚܐ ܒܬ ܐܬܐ، ܘܗܡܫܐ ܥܝܢܢ ܠܡܕܢܚܐ ܝܠܗ، ܣܒܒ ܗܘ ܗܕܟܐ ܝܠܗ ܡܠܘܦܢ. ܘܚܪܬܐ ܐܝܓܗ ܕܝܠܗ ܗܡܙܘܡܐ ܒܘܬ ܐܬܪ̈ܘܬܐ ܕܒܝܬ ܢܗܪܝܢ، ܒܐܡܪܐ ܝܠܗ ܓܘ ܐܫܥܝܐ 24، ܒܐܡܪܐ ܓܘ ܡܕܢܚܐ ܚܩܘܪܘܢ ܠܐܠܗܐ، في المشرق مجدوا الله. ܘܐܚܢܢ ܕܝ ܩܪܐ ܠܗ ܥܕܬܢ كنيسة المشرق، ܥܕܬܐ ܕܡܕܢܚܐ. ܣܒܒ ܢܒܝܘܬܐ ܝܗܘܐ ܒܬ ܐܬܝܐ ܝܘܡܐ، ܛܘܪܐ ܗܘܐ ܗܡܙܡܢ ܕܐܠܗܐ، ܒܬ ܗܡܢܝ ܗܘܘ ܟܠ ܒܢܘܢ̈ܢ ܘܒܢܬ̈ܢ ܘܐܒܗܬܢ ܒܦܪܘܩܐ ܕܥܠܡܐ. ܐܢܝ ܕܠܐ ܝܕܥܝ ܗܘܘ ܠܐܠܗܐ ܩܡ ܗܕܟ. ܘܐܝܬ ܪܒܐ ܡܙܒܛܝܬ̈ܐ ܡܙܒܛܐ ܕܐܚܢܢ ܐܬܘܪ̈ܝܐ ܠܐ ܝܕܥܚ ܗܘܐ ܠܐܠܗܐ ܩܡ ܗܕܟ. ܘܐܝܬܢ ܐܢܝ ܕܡܚܒܝ ܓܚܕܝ ܒܕܐܝܐ ܩܨܬ، ܒܬ ܐܡܪܝ ܠܗ ܗܡܢ ܢܒܝܐ ܕܐܟܝ ܗܘܡܢ ܠܗ، ܐܝܐ ܚܕ subject ܐܚܪܢܐ ܝܠܗ، ܐܢܐ ܒܓܘܒܢ ܠܗ ܒܚܝܠܐ ܕܐܠܗܐ very soon ܘܦܐܝܢ. ܐܚܟܝ ܠܐ subject ܕܝܢ. So ܕܐܢܬ ܝܠܗ ܐܝܓܗ ܕܝܠܗ ܒܐܡܪܐ ܕܢܝܐܝܠ، ܘܩܡ ܠܗ ܕܪܩܘܒܠ ܕܣܓܕܬܐ ܕܨܢܡ̈ܐ ܐܝܓܗ ܕܝܗܘܐ ܓܘ ܒܒܠ. ܒܐܡܪܐ ܐܝܓܗ ܕܩܡ ܠܗ ܕܢܝܐܝܠ ܨܠܘܝܐ، ܣܩ ܠܗ ܠܥܠܝܬܐ ܕܨܠܘܝܐ، ܦܬܚ ܠܗ ܦܢܓܪܐ ܕܝܗ ܗܘ ܕܝܗܘܐ ܦܬܗ ܠܡܕܢܚܐ، ܘܒܪܟ ܠܗ ܘܨܘܠܐ ܠܗ، ܘܡܘܕܥ ܠܗ ܕܐܠܗܐ ܝܠܗ ܒܟܠ ܕܘܟܬܐ، ܘܝܕܥ ܗܘܐ ܐܠܗܐ ܝܠܗ ܒܟܠ ܕܘܟܬܐ، ܐܝܢܐ ܦܬܗ ܠܐܘܪܫܠܡ ܝܗܘܐ، ܐܬܝ ܗܘܐ ܓܘ ܡܕܢܚܐ. ܩܡܘ؟ ܣܒܒ ܐܝܬ ܗܘܐ ܠܗ ܚܕ ܡܥܢܝܐ ܝܢ ܚܕ ܪܡܙܐ ܥܡܝܩܐ ܓܘ ܠܒܐ ܕܐܗܐ ܢܒܝܐ ܩܕܝܫܐ ܕܢܝܐܝܠ. ܘܗܡܫܐ ܒܢܝ̈ ܝܣܪܝܠ ܦܬܗ ܠܡܕܢܚܐ ܝܗܘܐ، ܩܡܘ؟ ܕܬܟܪܝ ܠܐܪܥܐ ܕܡܪܝܐ ܐܠܗܐ ܝܗܒܐ ܠܗ ܩܐܠܗ. ܟܡܐ ܒܘܫ ܪܒܐ ܐܚܢܢ ܓܪܓ ܗܘܝܐ ܥܝܢܢ ܠܐ ܠܐܪܥܐ، ܐܠܐ ܡܐܝܟܐ ܕܐܬܐ ܡܪܢ. ܐܡܝܪܗ ܐܝܟ ܕܗܘܐ ܙܪܩܐ ܕܒܗܪܐ ܡܢ، ܐܝܟ ܙܪܩ ܒܗܪܐ ܡܢ ܡܕܢܚܐ ܘܦܪܩ ܓܘ ܡܥܪܒܐ، ܗܕܟ ܒܬ ܗܘܝܐ ܐܬܝܬܐ ܕܒܪܘܢܐ ܕܐܢܫܐ. ܐܝ ܡܪܢ ܐܡܝܪܐ ܝܠܗ. ܡܢ ܗܕܟܐ ܠܒܘ̈ܬܢ ܘܥܝܢܢ ܗܘܐ ܠܡܕܢܚܐ. ܚܪܬܐ ܒܐܡܪܐ ܓܘ ܚܕ ܥܘܢܝܬܐ ܕܨܦܪܐ، ܙܐ ܬܫܒܘܚܬܐ ܕܥܘܢܝܬܐ ܕܨܦܪܐ، ܒܐܡܪܐ ܢܘܗܪܐ ܕܢܚܠ ܙܕܝܩ̈ܐ ܘܠܬܪܝܨܐ ܠܒܐ ܚܕܘܬܐ. ܒܗܪܐ ܕܢܚ ܙܪܩ ܠܗ، ܓܠܝ ܠܗ ܠܙܕܝܩ̈ܐ، righteous، ܠܐܢܫ̈ܐ، ܐܢ الأبرار، ܘܠܬܪܝܨܐ ܠܒܐ ܚܕܘܬܐ. ܘܠܐܢܝ ܕܝܢܐ ܠܒܘ̈ܬܐ ܕܘܙ ܩܡ ܡܪܝܐ ܚܕܘܬܐ ܗܘܝ ܠܗ. ܣܒܒ ܡܪܢ ܝܠܗ ܒܗܪܐ ܕܚܝܘܬܢ. ܐܚܢܢ ܓܫܩܚ ܠܡܕܢܚܐ ܐܚܘܢܘ̈ܬܝ، ܘܡܕܒܚܐ ܕܝܢ ܗܡܫܐ ܠܡܕܢܚܐ ܝܠܗ، ܐܝܟ ܕܐܡܪܢ، ܡܥܡܘܕܝܬ̈ܐ ܕܝܢ ܟܠܗ ܕܝܢܐ ܦܬܐ ܠܡܕܢܚܐ، ܘܝܗܒܠ ܠܗ ܝܠܐ ܥܡܝܕܐ ܚܨܐ ܠܡܥܪܒܐ، ܛܘܦܣܐ ܕܫܒܩܬܐ ܕܚܫܟܐ ܘܚܫܬܐ ܠܒܗܪܐ، ܣܒܒ ܓܘ ܡܥܪܒܐ ܟܣܝܐ ܫܡܫܐ، ܐܚܪܢܐ ܝܘܪܐ ܫܡܫܐ، ܝܥܢܝ الغروب ܝܗܘܐ، ܐܚܟܝ ܓܘ ܡܕܢܚܐ، ܝܥܢܝ east، ܙܪܩܐ ܡܢ ܬܡܐ ܫܡܫܐ. So ܐܚܢܢ ܥܝܢܢ ܗܡܫܐ ܝܠܗ ܠܒܗܪܐ، ܗܘ ܕܝܠܗ ܒܗܪܐ ܕܚܝܘܬܐ ܡܪܢ ܝܫܘܥ ܡܫܝܚܐ. ܘܒܘܩܪܐ ܝܠܗ ܐܢ ܠܐ ܡܦܪܡܘܝܐ ܩܡܘ ܐܢܝ ܬܦܘܝܬ̈ܐ ܕܦܪܣܒܝܬܪܝܐ ܘܐܘܢܓܠܝܐ ܘܒܦܬܝܣܬ ܡܢ ܕܝܢܐ ܗܡܫܐ ܦܠܫܝ ܕܪܩܘܒܠ ܕܐܗܐ ܡܢܕܝ. ܡܪܝ ܦܘܠܘܣ ܒܐܡܪܐ ܝܠܗ ܟܠ ܡܢܕܝ ܕܥܒܕܝܬܘܢ ܥܒܘܕܘܢ ܩܐ ܡܪܝܐ ܘܥܒܘܕܘܢ ܡܢ ܟܠܗ ܠܒܘܟܘܢ. So ܐܢ ܟܠܝܬܝ ܐܢܐ ܘܓܫܩܬܝ ܠܡܕܢܚܐ ܡܕܟܘܪܐ ܝܠܗ ܒܡܪܢ ܝܫܘܥ ܡܫܝܚܐ، ܘܓܡܘܥܐ ܝܠܗ ܚܝܠܝ ܕܡܚܢܝܢ ܡܢ ܐܬܪܝ ܕܦܠܛ ܠܝ ܡܢܗ، ܗܘ ܕܝܗܘܐ ܦܪܕܝܣܐ، ܓܢܬܐ ܕܥܕܝܢ. ܗܘ ܕܡܪܢ ܠܐ ܝܠܗ ܗܘܕܪܐ ܩܐܠܢ ܓܢܬܐ ܘܦܪܕܝܣܐ ܐܚܪܢܐ، ܗܘܕܪܐ ܝܠܗ ܩܐܠܢ ܡܠܟܘܬܐ، ܗܘ ܕܪܒܐ ܒܘܫ ܨܦܝܝ ܝܠܗ ܡܢ ܦܪܕܝܣܐ. So ܩܡܘ ܝܢܐ ܦܠܫܐ ܕܪܩܘܒܠ ܚܕ ܡܢܕܝ ܕܝܠܗ ܦܠܚܐ ܩܐ ܚܩܪܐ ܕܡܪܝܐ؟ ܐܢ ܝܠܗ ܐܗܐ ܡܢܕܝ ܦܠܚܐ ܩܐ ܚܩܪܐ ܕܡܪܢ، ܡܕܟܘܪܐ ܝܠܗ ܒܚܕ ܡܢܕܝ ܛܒܐ، ܩܡܘ ܕܪܫܢ ܐܠܗ؟ ܡܢ ܗܕܟܐ ܐܚܘܢܘ̈ܬܝ، ܐܢܢܩܝܬܐ ܝܠܗ ܐܚܢܢ ܕܦܝܫܐ ܥܝܢܢ ܗܡܫܐ ܠܒܗܪܐ ܫܪܝܪܐ ܕܡܪܢ ܝܫܘܥ ܡܫܝܚܐ، ܘܠܡܕܢܚܐ ܕܐܝ ܕܒܣܦܪܚ ܡܢܗ ܒܬ ܐܬܐ ܡܪܢ ܥܠ ܗܡܙܡܢ ܕܗܘ ܐܡܝܪܐ ܠܗ، ܢܒܠ ܠܢ ܥܡܗ ܘܗܘܚ ܗܡܫܐ ܥܡܗ. ܘܗܘܐ ܒܪܝܟܐ ܘܣܓܝܕܐ ܘܫܟܝܪܐ ܫܡܐ ܕܡܪܢ ܝܫܘܥ ܡܫܝܚܐ، ܥܠ ܛܝܒܘܬܐ ܘܪ̈ܚܡܐ ܕܩܡ ܝܗܒܠ ܠܢ ܦܘܪܩܢܐ ܘܗܘܐ ܠܗ ܒܗܪܐ ܓܘ ܚܝܘܬܢ، ܒܘܗܪܢ ܐܘܪ̈ܚܬܢ، ܣܒܒ ܡܠܬܐ ܕܝܗ ܐܝܢܝ ܝܠܗ ܫܡܫܐ ܕܙܕܝܩܘܬܐ ܘܒܗܪܐ ܩܐ ܚܝܘܬܢ. ܟܡܐ ܕܝܘܚ ܗܘܐ ܓܘ ܦܪܕܝܣܐ ܕܠܐ ܝܘܚ ܗܘܐ ܢܦܝܠܐ، ܒܚܝܐ ܝܘܚ ܗܘܐ ܓܘ ܒܗܪܐ ܒܬܪ ܕܢܦܠ ܠܢ، ܫܘܪܐ ܠܗ ܡܪܥܐ ܘܚܫܟܐ ܘܛܠܢܝܬ̈ܐ ܕܡܘܬܐ ܬܝܒ ܠܢ، ܘܩܛܥ ܠܗ ܗܝܒܝܢ، ܗܠ ܐܝܓܗ ܕܐܬܐ ܠܗ ܫܡܫܐ ܕܙܕܝܩܘܬܐ ܘܩܡ ܦܠܛ ܠܢ ܡܢ ܕܐܗܐ ܚܫܟܐ ܒܡܕܒܪܢܘܬܐ ܡܥܓܒܢܬܐ. So ܗܡܫܐ ܐܚܘܢܘ̈ܬܝ ܐܝܓܗ ܕܨܠܝܬܘܢ ܥܝܢܘܟܘܢ ܗܘܝܐ ܠܡܕܢܚܐ، ܨܠܝܒܢܘܟܘܢ ܗܘܐ ܠܡܕܢܚܐ، ܐܝܟ ܡܨܝܬܘܢ. ܣܒܒ ܕܡܓܕ ܡܕܟܘܪܢ ܝܠܗ، ܘܟܠ ܡܢܕܝ ܦܠܚ ܩܐ ܚܩܪܐ ܕܡܪܢ. ܣܒܒ ܟܠ ܡܢܕܝ ܡܪܝܐ ܐܠܗܐ ܒܪܝܐ ܝܠܗ ܩܐ ܚܩܪܐ ܕܫܡܗ، ܐܢ ܝܠܗ ܡܕܢܚܐ ܘܡܥܪܒܐ ܘܓܪܒܝܐ ܘܝܡܐ. ܗܘܐ ܒܪܝܟܐ ܘܣܓܝܕܐ ܫܡܐ ܕܡܪܢ، ܘܒܗܝܒܝ ܝܘܢ ܐܚܘܢܘ̈ܬܝ ܐܢܐ ܘܗܪ ܦܫܝܛܐ ܝܗܒܠ ܠܢ ܚܕ ܬܚܡܢܬܐ ܩܡܘ ܟܐ ܣܓܕܚ ܠܡܕܢܚܐ. ܡܪܢ ܒܪܟ ܠܘܟܘܢ، ܗܘܐ ܥܡܘܟܘܢ. ܨܠܘܢ ܒܘܬ ܚܛܪܝ ܐܢܐ ܪܓܐ ܒܛܝܠܐ ܕܝܪܝܐ ܐܘܓܝܢ ܡܢ ܡܕܝܢܬܐ ܐܪܝܙܘܢܐ.